ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ସଜନୀ, ଗୁରି ମୁହେଁ ମାଖେ ପାଉଡର ଗୋ, ଶାଢ଼ୀ ପିନ୍ଧେ ଲର୍ ଝପର ରେ, ଶାଢ଼ୀ ପିନ୍ଧେ ଲର୍ ଝପର। ପାଦେ ମାଖିଥିଲା ଅଲତା ଗୋ, କାଣା କହେମି ଏନ୍ତା ଦିଶୁଥା ରେ, କାଣା କହେମି ଏନ୍ତା ଦିଶୁଥା। ଋଷି ମୁନି ନାଇଁ ପାରନ ଟାକି, ଋଷି ମୁନି ନାଇଁ ପାରନ ଟାକି, ଋଷି ମୁନି ନାଇଁ ପାରନ ଟାକି ରେ ଦୂତୀ। ଆର୍ ଦେଇଛେଁ ଦେଖି ରେ ସୁନା ମୋର୍ ଚାନ୍ଦିନୀ ରାତି। ବୈଠକରେ ଖୁଲିଆ ପଲେଇ ଆଇଲା ବଲବୁ। ଭାଇ କେ ସଜନୀ, ଆର୍ ଗୁଟେ କଥା କହେମି ବୋଲଛେଁ, ଟିକେ ଲାଜ ଲାଗୁଛେ ଗୋ। କାଣା ଗା ଲାଜୁଛୁ? ତୁଇ ହାଡ଼େ ପଚାର, ମୁଇଁ ଆଡ଼ୁ କହେମି। ହଁ, ମୁଇଁ ପଚାରୁ। ଆଗ ସଜନୀ, ତମେ ପଲାବ ଯେ କାହାକେ କହେମି? ଲାଜ ଲାଗୁଛେ ସେ କଥା କହେବା। ଓହୋ, ଏନ୍ତା ବୋଲଛୁ। ସଜନୀ, କାଣା ହେଇଥିଲା ଜାନଛ? କାଣା ଗୋ? ଆଗୋ ଗାଲେ ଥିଲା ରାଶି ଚିହ୍ନଟା ଗୋ, ଆର୍ ଭାବୁଥିନି ଦେତି ଚୁମାଟେ କା, ଆର୍ ଭାବୁଥିନି ଦେତି ଚୁମାଟେ। ବନେ କଥାଟେ କହେବାରେ ବୋଲୁଛେଁ ରେ ଆଉ। ଦେଇଥିତୁ ଆର୍ ମନ୍ ନିକା ହେଇଥିତୁ। କିଏ କାଣା କରିଥିତା ଦେଖିଥିତୁ। ଆମର ଗୋପପୁରେ ମତେ ସବେ ଛେଲ୍ ମିତାନ ଡରସନ୍। ଭାବି ଦେନି, ସଜନୀ ଘରେ କାଁ ବଲବେ ଗା ବଇନି। ହଏ, ଛେଲ୍ ବଲସନ୍ କାଁ? ଛେଲ୍ ମିତାନ ଡରସନ୍ ମତେ। ହଁ। ବୋଲେ ଦୁତିକେ ଛେଲ୍ ବୋଲି ଡରସନ୍। ହଏ, କାନ ମୁଇଁ ନି ଜାନୁ, ନି କହେବୁ ମଲମଲେ। ସଜନୀ, ଗାଲେ ଥିଲା ରାଶି ଚିହ୍ନଟା ଗୋ, ଭାବୁଥିନି ଦେତି ଚୁମାଟେ କା, ଭାବୁଥିନି ଦେତି ଚୁମାଟେ। ହାତ ଧରି କହୁଛେଁ ତୋତେ, ଆନି ଦେ ଗା ସେ ରାନୀକେ ରେ, ଆନି ଦେ ଗା ସେ ଧନକେ। ଉଗ୍ରସେନ ଭାବୁଛେ କେ ରାତି, ଉଗ୍ରସେନ ଭାବୁଛେ କେ ରାତି ଗୋ ଦୂତୀ। ନାଇଁ ହେବା ଟାକି ଗୋ ସୁନା ମୁଇଁ ଦେଇଛେଁ ଦେଖି। ହେ କି ସଜନୀ? ହେ କି କାକା? ଇ ବାପା, ବାପା, ବାପା। ଏ ଗୋ, ମୋର୍ କାକାର ମିତାନ ଲାଗ୍ସି। ଇ ବୁଢ଼ା ବୁଢ଼ୀ ହେଲେ ବି ଜଣଙ୍କର ୟାଦଦାସ୍ତ ବି ପଲେଇ ଯାଏସି, ତୁଇ ଜାନଛୁ କି ନି? ହଁ। ନାଇଁ, ନାଇଁ, ତ ଜୁଆନ ହେଇଛେ ତ ଇ। 80 ବରଷ ହେଲାନ। ହେଲେ ଯଦି ସଜା ଯାଉଛନ୍ ଆର୍ ସଜା ହଉଛନ୍ ଯେ ଏନ୍ତା ଘଟଣା ଅଛନ୍। ଠିକ୍ କହୁଛେ, କାନ୍ତି ଲାଗି ମୋର ଇ ବିଧି ଜାନିଛୁ। ମୋର ଆର୍ କିଛି ନାଇଁ ନ ହେ, ଆମର ମ୍ୟାନେଜରର ଧର୍ମରୁ ଖାଉଛେଁ, ପିଉଛେଁ, ମାଖୁଛେଁ, ଘଷୁଛେଁ, ଗୁଟେ ଦୃଷ୍ଟିରେ ଦେଖୁଛେଁ ବୋଲି ଏନ୍ତା ନା ଆର୍ କାଣା ଅଛେ ମୋର ସାଙ୍ଗରେ ଗୁଟେ। ଯେ ସଜନୀ, ସେଇ ମୋର ଚନ୍ଦ୍ରବଦନୀ, ସେଇ ମୋର ଗେହ୍ଲେଇ ମାଇ, ସେ ମୋର ସୁନ୍ଦରୀ ମାଇକେ ଦେଖିଲେ ବୋଲେ ମୋର ମନଟା ଠିକ୍ ନାଇଁ ନ। ସେଥିଲାଗି ତମକୁ ମୁଇଁ ଡାକିଛେ ମୋର ମାଇ ନିକେ ଯିବ ବୋଲିକରି। ହେତି ଲାଗି ଏତେ କଥାବାର୍ତ୍ତା। ହଁ। ଛି, ଛି, ଛି। ମୁଇଁ ନି ଯାଇ ପାରେ ବା। କେନ୍ତା ଯାଇ ନି ପାର? ମୁଇଁ ଏନ୍ତା ଧନ୍ଦା ଛାଡ଼ି ଦେନି ନ। ତମେ କେବେନୁ ଛାଡ଼ିଦେଲ? 6 ମାସ ହେଇଗଲାନ। ଏଦେ ଦେଖିଥିନି କାମ କରୁଥିଲ, 6 ମାସ ହେଇଗଲା, କେନ୍ତା ଛାଡ଼ିଦେଲ? ଓ, କେବରୁ। ମୁଇଁ ହେଲେ କେନେ ସୋର ପାଇଛେ? ତୋର ବୁଆ ଥୁତନା ଖୁଇ ଯିବା। ଦେତି ଚିପି ଟୋଟି ବସି। ମୋର କାମ ଧନ୍ଦା ଛାଡ଼ବାର 6 ମାସ ହେଲାନ ବଇନି। ଦୁତିର କାମ କବାର ଛାଡ଼ବାର 6 ମାସ ହେଲାନ। ହଁ, ହେଟା ମତେ ନାଇଁ ହେଲା କାଁ? ଏ ସଜନୀ, 6 ମାସ କି ବର୍ଷେ ହଉ ସେ କଥା ଛାଡ଼। ଆଜି ଦିନେ ବାଗର ଜୁହାର କେଭେ ନାଇଁ ଯିବ? ଏ ବୁଆ, ତୋର ବୁଆ ମାକେ ଜୁହାର କରଛେ ଜାତି। ହଁ, ପୁତ୍ର। ହେଲେ ମାଇ ବୋଲୁଛ, ଏନ୍ତା କଥାବାର୍ତ୍ତା କେନ୍ତା କରି କହୁଛ? କାଁ ହେଲା? ଚଲବା କାଁ? ହଁ। ନି ଚଲେ। କିଏ କହଲା ତମକୁ? ସମସ୍ତେ ଜାନିଛନ୍ ଗୋପପୁରେ। ଆରେ ବିନି ମେଘା କେ ବର୍ଷି ଯାସି ପାନି ମୋର ଦୁତି ନଦୀ, ଆର୍ ଗରିଆର ଉପରେ ବାଜି ଗଲା ଗିନି। କାଇଛେ ବର୍ଷା, କାଇଛେ ଗିନି? ଇ କାଲମୁହାକେ ଇସ୍କୁଲ ଜାଗା ଦେଇଥିଲେ, ଇସ୍କୁଲର କଥା ସୁରୁ କରୁଛେ ଏଟା। ବିନ ମେଘେ ଯେନ୍ ବର୍ଷି ଯାସି ପାନି, ଆଜି ମେଘ ଦେଖାଲ ଧରିଥିଲା ଭଲିଆ ଲାଗଲା। ନାଇଁ, ନାଇଁ, ନାଇଁ। ହେଲେ ବି ଆର୍ ରଖି ଦେଇଥିଲା କେଁ? ଇସ୍କୁଲ ସହ ଉଡ଼େଇ ନେଲା ଏନ୍ତା ଲାଗେ। ମୁଇଁ ଆଶା ଛାଡ଼ିଥିଲି ନ, ଆଜି କାଲି ଆଜିଟାର ହିସାବ କିତାବ ହେବା କି ନି ବୋଲଥିନି ନ। ହଏ ଗୋ, ଦିନେ ଗଲା, ରାତେ ଶୁଇଲେ ଗଲା ପରେ ଗୋ। ଗଲା ତ। ଆରେ ବିନ୍ ମେଘକେ ବର୍ଷି ଯାସି ପାନି ମୋର ଦୁତି ନଦୀ। ଆରେ ଗରିଆର ଉପରେ ବାଜି ଗଲା କିନି। ବିନ୍ ମେଘକେ ବର୍ଷି ଯାସି ପାନି ମୋର ଦୁତି ନଦୀ। ଗରିଆର ଉପରେ ବାଜି ଗଲା କିନି। ମୋର କଥା ମାନି ଦୁତି ଯିବ ରାଧାରପୁର, ବା ପିରତି ଅଛେ ବୋଲି ନାଇଁ କରବ ପର। ମୋର କଥା ମାନି ଦୁତି ଯିବ ରାଧାରପୁର, ବା ପିରତି ଅଛେ ବୋଲି ନାଇଁ କରବ ପର। ଝଲ କରୁଛେ, ଆରେ ଝଲ କରୁଛେ ଯମୁନାର ପାନି ମୋର ଦୁତି ନଦୀ। ଆରେ ଗରିଆର ଉପରେ ବାଜି ଗଲା କିନି। ଝଲ କରୁଛେ ଯମୁନାର ପାନି ମୋର ଦୁତି ନଦୀ। ଆରେ ଗରିଆର ଉପରେ ବାଜି ଗଲା କିନି। ସଜନୀ। ମାଇ ଭଞ୍ଜା ନାଇଁ ଚଲେ ବୋଲଛ? ନାଇଁ ଚଲେ ବୋଲଛେ। ନାଇଁ ଚଲେ ବୋଲଛ ତ? ହଁ। ଆଗ ଯୁଗେ ଯୁଗେ ତ୍ରିପୁରୁଷ ନେଇ ଅବତାର, ଆର୍ କେନ୍ତା କଲି ଭୁଲି ପାରମି, କର ଘା ବିଚାର, ପୁଟକି କର ଗୋ ବିଚାର। କେନ୍ତା ସେ ନାଇଁ ଚଲେ ବୋଲଛ? ହଗା ନାଇଁ ଚଲେ ବୋଲଛେ, ମତେ ପୁଟକି ବଲବୁ। ଏନ୍ତା କଥା କହୁଛ ଆର୍ ନାଇଁ କହେମି କାଁ? ଦେଖିଲୁ ଦାଦା? ମତେ ବାଙ୍ଗରି ବଲବୁ। ହଁ। ହଏ, ତୋର ବୁଆର ସୁତନା ଦାମରି ବଲୁଛେ। ବାଙ୍ଗରି ବଏଲେ ବୋ। ହଁ। ଇଟା ନା ସବୁ ଆଡ଼େ। ନାଇଁ, ନାଇଁ, ଇ ଟିକେ କେନ୍ତା ବତରିଆ ଜନ୍ମ ହେଲା, ଏ ପାଖେ କହେଲେ ପାଖେ ବସି ତାର ଜିଭ୍ ଲଟକି ଯାଇଛେ ଟିକେ। ଜିଭ୍ ଲଟକି। ସଜନୀ। ନି ହସି ଦେବୁ ଗା। ଇଟାର ପରା ବିପଦ ପଡିଛେ ଆଗ ଦାଦା, ବିପଦ ପଡଲା ଲୁକ ପରା ପାଞ୍ଚ ଲୁକେ ହସବା। ହଏ ଗୋ। କାଣା ବୋଲଛ? ଏ ରଜା ଘରର ପିଲାରେ ହେତା କାଣା ଘରେ ଅଭାବ ଅଛେ ଯେ, ଦେଖ ତ ମୁହଁକେ ଧୁନ୍ଧ କରି ଯାଉଛେ ବଲସନ୍ ଲୋକ୍। ହେଥିର୍ ଲାଗି ସଜନୀ ମୁଇଁ ହସି ହୁସା କରି ଯାଏସି। ମା ଗୋ, ହେତି ଲାଗି ହସି। ଦୁଃଖ କେ ଭିତରେ ରଖସି, ଆର୍ ମୁଇଁ ହସୁଥୁସି ନ। ହେନ୍ତା ହେଲେ ଏନ୍ତା କରି ହସି ଦେବୁ। ସଜନୀ, ଜାନଛ କେଁ? ହେ, ହେ। ଆରେ ଯୁଗେ ଯୁଗେ ତ୍ରିପୁରୁଷ ନେଇ ଅବତାର, ଆର୍ କେନ୍ତା କରି ଭୁଲି ପାରମି, କର ଘା ବିଚାର ଦୁତି, କର ଗୋ ବିଚାର। ଏ ମା ଗୋ। କାଣା ହେଇଛେ ଜାନଛ? କାଣା? ଆଗ ତ୍ରେତା ଯୁଗେ ବର ଦେଇଥିନି ହନୁମାନ ବୀର, ଆର୍ ଦ୍ୱାପର ଯୁଗେ ଚନ୍ଦ୍ରସେନା ମାମୁଁ ହେଲା ମୋର ଗୋ, ମାମୁଁ ହେଲା ମୋର। ବଏଲେ? ହେଲେ ତ୍ରେତୟା ଯୁଗେ ତୁମେ କାଣା ହେଇଥିଲ? ମୁଇଁ କାଣା ହେଇଥିଲି? ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଆର୍ ଅଶ୍ୱମେଧ ଯଜ୍ଞ କଲା ଗୋ ହେଇ କନିଆ ବର। ହଇ କି ସ୍ୱାମୀ? ସ୍ୱାମୀ ବୋଲି ଆଇଛେ। ହଏ, ତତେ ଏନକା ସୁଆବେନି, ଏତେ ଲୋକ ରାଖିର ଝୁମରା ନି, ତ ରାଖିର ଯେତେ ଝୁମରା ଗୋ। କେନ୍ତା ସେ ସ୍ୱାମୀ ବୋଲଛୁ? ହଏ ଗୋ, କାଲ ମୁହାଁ ସ୍ୱାମୀ ବୋଲେ ପିଲାର ସାଙ୍ଗେ ଆମେ ପତି ଆର୍ ପତ୍ନୀ। पति और पत्नी बोले क्या है? ତୋର ବୁଆ ଥୁତନା ହେ। ପତି ପତ୍ନୀ ବୋଲେ ମାଝି ମୁନୁଷ ଗୋ ବୁଆ। ମାଝି ମୁନୁଷ ହେଇଗଲାନ। ଇଟା ତ୍ରେତୟା ଯୁଗର କଥା। ଯେତେବେଲେ ରାମଚନ୍ଦ୍ରଙ୍କ ପାସେ ସୀତା ନି ଥାଇ, ରାମଚନ୍ଦ୍ରକୁ ଯେତେବେଲେ ରାବଣକେ ମାରିକି ଆସିଲେ, ବ୍ରହ୍ମହତ୍ୟା ଦୋଷ ଲାଗିଥିଲା, ତେଣୁକି ରଷ୍ଟ ଋଷି କହିଲେ, ହେ ପ୍ରଭୁ ରଘୁନାଥ, ତୁମେ ଯଦି ଅଶ୍ୱମେଧ ଯଜ୍ଞ ନି କଲେ, ତୁମର ଇ ପାପ ଭାରା ନାଇଁ ଯା ବୋଇଲେ, ବ୍ରହ୍ମହତ୍ୟା ଦୋଷ ଲାଗିଛେ ବୋଇଲେ। ରାବଣକେ ଯେନ୍ ମାରିଥିଲେ ହେଟା ବ୍ରହ୍ମ ହତ୍ୟା ବୋଲ। ବ୍ରହ୍ମ ହତ୍ୟା ବାବୁରେ, ତେଣୁ କରି ରାମଚନ୍ଦ୍ରକୁ କହିଲେ, କାଁ ବୋଲି? ସୀତା ତ ତୁମର ପାଖେ ନାଇଁ ନ, ତାହାକେ ଲମ୍ପଟି ବିଟପି ବୋଲି ଖେଦି ଦେଲ। ଏଁ? ହେଲେ ସୁବର୍ଣ୍ଣ ଆଣ, ସୁବର୍ଣ୍ଣର ପିତୁଲା ନିର୍ମାଣ କର୍ମା, ଆର୍ ତାକେ ଜୀବନ୍ୟାସ ମନ୍ତ୍ର ଦେମା, ସୁବର୍ଣ୍ଣ ସୀତା ନାଁ ଦେମା, ତାହାକେ ବିବାହ ହେବାର ଅଶ୍ୱମେଧ ଯଜ୍ଞ କର୍ମା ବୋଇଲେ। ଯେକୌଣସି ଯଜ୍ଞ ହଉ କିମ୍ବା ଏକୋଇଶିଆ ହଉ, ନାମକରଣ ହଉ କିମ୍ବା ଘର ପ୍ରତିଷ୍ଠା ହଉ କି ଦୁର୍ଗା ପୂଜା, ଦେବୀ ପୂଜା, ଯେନ୍ ଦେବୀ ପୂଜା ଆରମ୍ଭ ହଉ, ମାନେ ଯଜ୍ଞ ଆରମ୍ଭ କଲେ ସ୍ତ୍ରୀ ପୁରୁଷ ପୂଜାରେ ନି ବୋଇଲେ ସେଟା ପୁଣ୍ୟ ନାଇନ। ତ ତେଣୁକରି ସୁବର୍ଣ୍ଣ ଅଣାଗଲା, ସୁବର୍ଣ୍ଣର ପିତୁଲା ନିର୍ମାଣ କରାଗଲା, ରାମଚନ୍ଦ୍ର ବିବାହ ହେଲେ ଆର୍ ଅଶ୍ୱମେଧ ଯଜ୍ଞକେ ଶେଷ କରିଛନ୍। ସେଇ ସୁବର୍ଣ୍ଣ ସୀତାକେ ଆଶୀର୍ବାଦ ବରଦାନ ଦେଲେ କାଁ ବୋଲି? ଯେ ଦ୍ୱାପର ଯୁଗରେ ତୁମେ ଦୂତୀ ରୂପରେ ଜନ୍ମ ହେବ, ତମର ମୋର ପହେଲା କରି ଭେଟ ଘାଟ, ତାର ପଛରେ ରାଧାରୁ ବୋଲିଥିଲି। ତ ସେଇ ସୁବର୍ଣ୍ଣ ସୀତା ହଉଛ ତୁମେ। ବୁଝିଲ? ଆଜି ପହେଲା ଭେଟ୍ ପଡ଼ିଛୁ। ହଏ, ହଏ। ମା ଗୋ। ସଜନୀ, ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଅସମର୍ଥ ଯୋଗ୍ୟ କନା ଘାଇ କନିଆ ବର। ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଅସମର୍ଥ ଯୋଗ୍ୟ କନା ଘାଇ କନିଆ ବର। ଗୀତା ଲେଖା, ଆର୍ ଗୀତା ଲେଖା ଭାଗବତ ଜାନି ମୋର ଦୂତୀ ନନି। ଆର୍ ଗରିଆର ଉପରେ ବାଜି ଗଲା ଗିନି। ଝଲ କରୁଛେ ଯମୁନାର ପାନି ମୋର ଦୂତୀ ନନି। ଆର୍ ଗରିଆର ଉପରେ ବାଜି ଗଲା ଗିନି। ସଜନୀ, ଯୁଗକୁ ଯୁଗ ଏହି ମତେ, ପରମାନନ୍ଦ ଏହି ଜଗତେ। ଆମେ ତ ଯୁଗକେ ଯୁଗ ଅବତାର ନେଇକରି ଜନ୍ମ ହଉଛୁ। ଆଚ୍ଛା। ତୁମେ କେନ୍ କଥାକେ ଚିନ୍ତା କରୁଛ ରାଧାପୁର କେ ନାଇଁ ଯା ବୋଲିକରି? ହଏ ଗୋ ବାବୁ। ହଁ। ଚିନ୍ତା କାଣା କେ ନାଇଁ କରତି? କେବେ କେବେ କାଁ କାଁ ଅବତାର ହେଇଛ ସେ କଥା ଛାଡ଼, ପୂର୍ବର କଥା ପୂର୍ବେ ଗଲା, ଏସରର କଥା ସୁର କର। ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା? ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥାନ୍ତେ, ଭଲ୍ କଥାଟେ, ଅଇନ କଥାଟେ, ସୁନ୍ଦର କଥାଟେ କହେତେ ଯେ, ହେ ଟାର୍ଗେଟର ଛୁଆ କୃଷ୍ଣଟା ଆଇଥିଲା, ଭଲ୍ ଭଲ୍ କଥା କହୁଛେ ବୋଲତେ ଆମର ଗାଁ ମାତି ନା ଗନ ନା କଥା ପକାତେ। ନି ଉଲ୍ଟି ଆମର ମାଇ ଲାଗି ମରି ଯିବି, ହଜି ଯିବି, ବିଷ ଖାଇବି। ଇ ଭଗବାନ ମାନେ ଯଦି ଏନ୍ତା କାମ କରବ, ଆମର ଇ ନରମୁଂସ ମାନେ ଟାର୍ଗେଟର ଦେଖିକିରି କାଣା ଶିକ୍ଷା ଲାଭ ପାଇବେ? ତୋର ବୁଆ ଥୁତନା ବୁଢ଼ା ମନୁଷ୍ୟ ସାଙ୍ଗ ହେଇଛେ, କେନ୍ଟା ଶିଖଉଛେ ଦେଖ ତ। ଯଦି କୃଷ୍ଣଚନ୍ଦ୍ର ଭଗବାନ, କଥାଟେ ପଚରାମି ବୋଲୁଛେ, ପଚରାମି ନି? ଏନ୍ତା କଥା ଯଦି କହିଦେତା ଆଘରୁ, ଏତ୍କି କାଁ ହେଲା ଘିଚାଁର ହଉତୁ ତ। ମୁଇଁ କାଁ ଜାନଛେ ତମେ? ଆଚ୍ଛା, ତମେ କାଣା ପଚରାଛ, ପଚରା। ମୁଇଁ ଜାଣା ପଚରାଲେ କହିଦେବ। ହଁ, ପଚରା। ମାମୁଁ, ହଏ ଗୋ ନନ୍ଦର ପୁଅ। ଆରେ ହଏ ଗୋ ଆମର ଉଦ୍ଧବର ମା। ହଏ ଗୋ ଆମର କଲିଆର ମା। ହଏ ଗୋ ତୋର ଥୁତନାର ମା। ମୋର ଛୁଆ କାଁ କଲିଆ ଅଛେ? କଲ୍ୟକାରର ମା ବୋଲବୁ। କଲ୍ୟକାରର ମା। ଆର୍ କଲିଆର ମା ବୋଲୁଛି। ମୋର ଛୁଆ ମାନେ ତ ଗୁରିଆ ଗୁରିଆଟା ଦେଖୁଛୁ କି ନି? ଆର୍ ସେ ଯେ କାଣେ ଲମ୍ବା ଗିଟା କେନ୍ତା ସେ କଲିଆ ଝିମ୍ ଦିଶୁଥା? ଏ ହେ, ମୂଷିକ, ମୂଷା। ଖଲ୍ୟକାର ମାନେ ଦୂତୀ ଗୁଟେ ମୂଷା ଛୁଆ ଜନ୍ମ କରିଥିଲେ। ମୂଷା। ଖଲ୍ୟକାର ବୋଇଲେ କୌଣସି ମାନବ ଦେହ ନୁହେଁ ସେ। ସେ ହଉଛେ ମୂଷିକ। ହଁ, ହଁ। ଇ କାଲମୁହାଁ ସବୁ ଗୁଚାର ଉଚାର କରଛେ ମା ଗୋ, ମତେ ସବେ ଏ ମୂଷାର ମା ଯାଉଛେ ରେ। ଆର୍ ନେଲେ କାଣା ସେ? ମତେ ଉଦ୍ଧବର ମା ବୋଲବେ। ଆଦ୍ୟ ପର୍ବ ମହାଭାରତ ପ୍ରମାଣ ଅଛେ, ଯେତେବେଳକେ ପଞ୍ଚୁ ପାଣ୍ଡବକେ ଜତୁ ଗୃହରେ ଭର୍ତ୍ତି ଥିଲେ, ସେଇ ଦୁର୍ଯ୍ୟୋଧନ ସେ ଖଲ୍ୟକାର ହିଁ ବିବର ଖୋଲିକିରି ନେଇଥିଲା। ବାବୁରେ। କେଡ଼େ ଉପକାର କାମଟେ କରିଥିଲା ଦେଖ ତ। ଖଲ୍ୟକାର ମାନେ ମୂଷିକ, ତୁମେ ସେ ମୂଷାର ମା। ମୂଷାର ବୁହାକେ ଦେଖେଇ ଦେମି ସାମନାରେ ଯେ ପଛେ। ଯେ ମାମୁଁ, ପଚରାସି, ତୁଇ ମତେ ମୂଷାର ମା ନାଇଁ ବୋଲବୁ, ସମସ୍ତେ ମୂଷାର ମା ବୋଇଲେ ଚଲବା ନା ରେ ଆଉ ଭୁଲା। ମାମୁଁ ଗୋ, ହଏ ଗୋ ନନ୍ଦର ପୁଅ, ନି ହସି ଦେବୁ। ହଏ ଗୋ, କହ ଗୋ, ତମେ କହ, ଚିନ୍ତା ନି କର। ମା ଗୋ, ଯେତେ ବୁଢ଼ୀ ବୁଢ଼ା ବୋଲେ ହେଲେ ଏନ୍ତା କହେସନ୍ ଗାଁ ଗୋ ଦଦା। ଆଗୋ ଇଆଡ଼େ ଆସ, ମୂଷାର ମା, ଇଆଡ଼େ ଆସ। ମତେ ମୂଷାର ମା ବୋଲରେ ମୁଇଁ ଅଛରେ କାଁସି ଟାଟକନ କେ। ହଏ ଗୋ, କହ। ଯେ ମାମୁଁ, କାଣା କହୁଛ କହ। କାଣା କହୁଛେ ଜାନିଛୁ? ହଏ ଗୋ ନନ୍ଦର ପୁଅ। ହଏ ଗୋ ନନ୍ଦର ପୁଅ। ନା ଗୋ ନନ୍ଦର ପୁଅ। କଥାଟେ ଖୁଲି କରି କହ ଗୋ, ହଏ ଗୋ ନନ୍ଦର ପୁଅ। ହଏ ଗୋ ନନ୍ଦର ପୁଅ। କଥାଟେ ଖୁଲି କରି କହ ଗୋ, ହଏ ଗୋ ନନ୍ଦର ପୁଅ। ଆର୍ ବୈରୋଚନ ମାରିଥିଲ, ବୈରୋଚନ ମାରିଥିଲ, ବୈରୋଚନ ମାରିଥିଲ। ମାମୁଁ ଗୋ, ଏ ତୁମେ ହଇ କାର ଝିଅ ଗୋ, ହେ ଗୋ ଆମ ନନ୍ଦର ପୁଅ। କଥାଟେ ଖୁଲି କରି କହ ଗୋ, ହେ ଗୋ ଆମ ନନ୍ଦର ପୁଅ, ହେ ଗୋ ଆମ ନନ୍ଦର ପୁଅ। ମାମୁଁ ଗୋ, କାଣା ପଚରାମି ଜାନିଛ ତ? ଇ ମାଲତୀ ନାମ ତୁମର ଗୋ, ଆର୍ କିଏ ହେଲା ପାଦ ତୋର ବା? ଇ କେ ହେଲା ପାଦ ନେ ପୁରା? ତୁଇ ଦିନ୍ନାଥର ବା, ମତେ ଆଁଖେ ଦେଖୁଛୁ ତ? ମାମୁଁ ଗୋ, ଇ ମାଳତୀ ନାମ ତୁମର ଗୋ, ଆର୍ କିଏ ହେଲା ପାଦ ତୋର ବା, କେ ହେଲା ପାଦ ନେ ପୁରା। ମାଳତୀ ନାମ ତୁମର ଗୋ, ଆର୍ କିଏ ହେଲା ପାଦ ତୋର ବା, କେ ହେଲା ପାଦ ନେ ପୁରା। ଆର୍ କେ ହେଲା ପିନ୍ଧା ବସନ, ଆର୍ କେ ହେଲା ପିନ୍ଧା ବସନ, କିଏ ତୋର ହୃଦୟ ଗୋ, ହେ ଗୋ ମନୋଦର ପୁଅ। କଥାଟେ ଖୁଲି କରି କହ ଗୋ, ହେ ଗୋ ମନୋଦର ପୁଅ, ହେ ଗୋ ମନୋଦର ପୁଅ। ବନେ ଅଛେ ରେ କରୁ। ମାମୁଁ ଗୋ, ତୁଇ ଥିଲେ ଆମର ବଡ଼ା ସାହସ ପୁରୁଷି ଗୋ, କେନ୍ତା ଯେ? ହେତି ଲାଗି ଆର୍ କାଣା ପଚରାମି ଜାନିଛୁ ତ? ଆଗୋ କିଏ ହେଲା ତୋର ସ୍ତନ ଗୋ, ଆର୍ କେ ହେଲା ଚୁଡ଼ି କଙ୍କଣ ବା, ହେ କେ ହେଲା ଚୁଡ଼ି କଙ୍କଣ। କାବା ହେଇଯାଉଛି କାଁ ସେ? ଆର୍ ମାଝି ଟୁକର ଦିଶୁଛି କି ନି ଦେଖ, ପହଲା ତାହାକେ ଦେଖ, ମତେ ନାଇଁ ଦେଖ। ଦିଶୁଛି କି ନି? ମାମୁଁ ଗୋ, ଆଗୋ କିଏ ହେଲା ତୋର ସ୍ତନ ଗୋ, ଆର୍ କେ ହେଲା ଚୁଡ଼ି କଙ୍କଣ ବା, କେ ହେଲା ଚୁଡ଼ି କଙ୍କଣ। ଇ କିଏ ହେଲା ତୋର ସ୍ତନ ଗୋ, ଆର୍ କେ ହେଲା ଚୁଡ଼ି କଙ୍କଣ ବା, କେ ହେଲା ଚୁଡ଼ି କଙ୍କଣ। ଆର୍ କହ ଇ ବିପିନ ଜାଲ, ଆର୍ କହ ଇ ବିପିନ ଜାଲ, ବଜରଙ୍ଗୀର ପୁଅ ଗୋ, ହେ ଗୋ ମନୋଦର ପୁଅ। କଥାଟେ ଖୁଲି କରି କହ ଗୋ, ହେ ଗୋ ମନୋଦର ପୁଅ, ହେ ଗୋ ମନୋଦର ପୁଅ। ଆଗୋ, ଆମର ବାବୁ ନା କାନା? ଆଗୋ ମା, ପଲାଲ କାଁ? କାନା ଗୋ? ଆଁ? ଭିବି। ଭିବି ବୋଲଛନ୍, ରୁବି ଗୋ। ସେଇ ରୁବି ଶିଶୁପୁତ୍ରଙ୍କୁ ରାଧା କୃଷ୍ଣ ଗୋଟିଏ ପ୍ରେମ ଦେ ଧନ ଧନ ଦେବାନ। ହରି ବୋଲ। ସେଇ ମା ସରସ୍ୱତୀ ବିଦ୍ୟାଦାତ୍ରୀ ବିଦ୍ୟା ବୁଦ୍ଧିରେ ଘନ ଦେବାନ। ହରି ବୋଲ। ସେଇ ଲକ୍ଷ୍ମୀ ପ୍ରତିମା ଝିଅଟି ହରଣ ଦେବାନ। ହରି ବୋଲ। ତାଙ୍କର ମାତା ପିତାଙ୍କର ଯଶର ଖନନ ଦେବାନ। ହରି ବୋଲ। ସେଇ ମା ସୁରେଶ୍ୱରୀ ମା ମହେଶ୍ୱରୀ ଘଣ୍ଟ ଘାଡ଼ି ରଖି ଧନ ଧନ ଦେବାନ। ହରି ବୋଲ। ଆଉ ଏକ ବାର। ହରି ବୋଲ। ଆଗା ବାବୁ। ଓ। ଇ କଥାବାର୍ତ୍ତା ମତେ ବୁଝେଇ ସୁଝେଇ କହେଲ ବଏଲେ ପ୍ରକୃତ କୃଷ୍ଣଚନ୍ଦ୍ର ଭଗବାନ ବୋଲି ମୁଇଁ ବିଶ୍ୱାସ କରମି। ତମର ଦେହେ ଲାଜ ଆର୍ ସରମ ଅଛେ କି ନାଇଁ ନ? ନାଇଁ ନ। ନାଇଁ ନ? ଅହଁ। ହେଥିର୍ ନୁ ଆଇଛ ବଏତକି ରାତିରେ? ନାଇଁ, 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 ନାଇଁ। ଲାଜ ପଛେ ନାଇଁ ନ, ସରମ ଅଛେ। ନାଇଁ, ନାଇଁ। ଗୁଟେ କଥାଟେ ବାବୁ। ମତେ ରାଧାର କଥା ପଚରାବେ କି ଆମର ଘରର କଥା ପଚରାବେ କାଣା କାଁ ସେଟା ବୋଲିକିରି କହବ ଏନି। ମୁଇଁ ପରେ କେଭେ ନାରୀ ରୂପ ହେଇଥିନି, ଆମର ଅଷ୍ଟାଙ୍ଗ ଶରୀର କିଏ କିଏ ହେଇଥିଲି? ହଏ, ହଏ। ହଁ, ହଁ। ତମର ଅଷ୍ଟାଙ୍ଗ କିଏ କିଏ କହ? ହଏ, କାଁ ମୁଇଁ କାଁରା ପିଲା କାଁ ଯେ ନାରୀ ହେଇଛେଁ? ମୁଇଁ ତ ମାଇକିଣାଟା ମାଇକିଣା। ଇ ମାଇକିଣାଟା ମାଇକିଣା? ହଁ, ମାଇକିଣାଟା ମାଇକିଣା। କାଲକେ ସକାଲୁ ଏନ୍ତା ହେଇକିରି ଯିବ ତ ଦେଖବି। ନା, କେବେ ସେ ଏନ୍ତା ହେଇକିରି ନାଇଁ ରହେବାର। ହଁ, ଇଟା ଗୁଟେ କଥା ଯେ ମାମୁଁ। ଦିନ ବେଲା ହେଲା ସାର୍ଟ ପ୍ୟାଣ୍ଟ ପିନ୍ଧି ଦେସି, ନାଇଟିଟେ ପିନ୍ଧି ଦେସି। ଇଟା ତିହାର ବାର ଦିନ ବୋଲି ପାଟ ପିନ୍ଧିକିରି ଆଇଛେଁ। ବାବରେ, କଥା ଥି ଅଛେ କାଣା ଜାନଛ? ଆଁ? ଚୁଆଁର ଭିତରେ ବେଙ୍ଗ ବୋଲୁଛେ 6 ମାସ ତା ଟାକି। ଚୁଆଁର ଭିତରେ ବେଙ୍ଗ ବୋଲୁଛେ 6 ମାସ ତା ଟାକି। ଇ ଚୁଆଁରୁ ବାହାଲେ ମୁଇଁ ଗଲେ ମାଳେ ହିମାଳୟ ପର୍ବତକେ ଦେମି ଟେକି। ଫୁତକି ବେଙ୍ଗର ବୁଦ୍ଧି କେତେ ହେବା କହ ତ? ବେଙ୍ଗର ବୁଦ୍ଧି କେତେ? ଆରେ ସଭିଅନ୍ତୁ ପୁଷ୍ପ ଲମ ଲମ ଲାଇନ, ଜୁଡ଼େଅନ୍ତୁ ପତ୍ନୀ ମାନନ୍ଦ ମୁନୁଷ ଆର୍ ବେଙ୍ଗ। ଦୂତୀକେ ଆମେ କାଣା ନାଇଁ କରି କହ? କରିଛ। ହେଁ? କରିଛ। ଆରେ ତୁମକୁ ରାଧାରପୁରକେ ଯିବାର ଲାଗି ମତେ ଗୁଟେ କଥାଟେ ପଚାରିଛେ, ସେ କଥା କହିଲେ ତମେ ରାଧାରପୁରକେ ଯିବ। ହଏ ଗୋ, ସେ ଯିବାର ନାଇଁ ଯିବାର କଥା ଛାଡ଼ି ଦିଅ। ଯାଇ ଦେଖିଲେ ତମର କଥା, ଯାଇ ଦେଖିଲେ ତମର କଥା। ଦେଖ ରେ, ହେ କୃଷ୍ଣଚନ୍ଦ୍ର ପରା ମାଇକିଣା ହେଇଗଲା, ମାଇକିଣା ହେଇଗଲା, ମାଇକିଣା ହେଇଗଲା ବୋଲି ହୁଲା ଜାରି ହେଇଯାଉଛି ନା ରେ ନନୀ, ହଉଛି କି ନି? ଆଇଁ ତୁଇ କହ। ହେଟା ପଚରେ ସତେ କି ମିଛେ ମାଇକିଣା ହେଲୁ? ବାବୁରେ, କଥା ଥି ଅଛେ, ଆରେ କୁଜନ ଲୁକ କୁମାର ସୁଜନ ମିଲଇ ରେ, ଏନ୍ତା ମୂର୍ଖକୁ ନ ରୁଚେ ବେଦ। ମାଇଲୁ ଗୋ ମତେ। ଏନ୍ତା ଲମ୍ପଟି ନାରୀକେ ରେ କେଭେ ପତି ନ ରୁଚଇ। ଏନ୍ତା ଲମ୍ପଟି ନାରୀକେ ରେ କେଭେ ପତି ନ ରୁଚଇ। ରମ୍ଭା କିଚନ ସୁଆଦ ଗୋ ଦୂତିକା, ଆର୍ ମୁଖେ ଲଜା ନାହିଁ ତୋର। ବାବୁରେ, ଖେଳରେ ଖେଳିଲେ କି ସବତ ସିନ୍ଧୁ ଶୁଖେ, ରବିର କିରଣ କାହିଁ ବରପତ୍ରେ ଲୁଚେ। ସଖା, ଖେଳ ଅର୍ଥ ଯେ ଖେଳିବା। ସଖା, ଜଲଦି କରି। ଖେଳରେ ଖେଳିଲେ କି, ଆର୍ ଗୋଟେ କଥା ଅଛେ, ଖେଳରେ ଖେଳିଲେ କି ସବତ ସିନ୍ଧୁ ଶୁଖେ, ରବିର କିରଣ କାହିଁ ବରପତ୍ରେ ଲୁଚେ, ପାଦରେ ନା ପେଲେ କି ବ୍ରହ୍ମାଣ୍ଡ ହୁଏ କଳି, ପିମ୍ପୁଡ଼ିର ବଳେ କି ପର୍ବତ ହେବ ଟଳି। ଖେଳ ଅର୍ଥ ଯେ ଖେଳିବା, ସିନ୍ଧୁ ମାନେ ହେଲେ ସମୁଦ୍ର। ସମୁଦ୍ର ପାନକେ ଯାଇକରି ଦୂତୀ ଘରେ କୋଟି ଦେଖୁଛନ୍ ବାଡ଼ି ଗୁଟେ ନେଇକରି କେତେ ପାନ ଅଛେ ବୋଲିକରି। ଖେଳରେ ଖେଳିଲେ କି ସବତ ସିନ୍ଧୁ ଶୁଖେ, ରବିର କିରଣ କାହିଁ ବରପତ୍ରେ ଲୁଚେ। ରବି ମାନେ ହେଲେ ସୂର୍ଯ୍ୟ, ସୂର୍ଯ୍ୟର ତେଜକେ ବରପତ୍ରଟେ ଛିଡ଼ଉଛନ୍ ରେ ସୂର୍ଯ୍ୟ ତୁଇ ରହିଯା। ଟୁଡ଼ା ପାନ ହାଡ଼େ ଚାପି ଆଲାନ କୁମନା ବସଉଛନ୍। ସଜନୀ, ତମେ ଆଗକେ ନି ବଢ଼। ହଁ। ବୁଝି ପାରିଲ? ବୁଝିଲି, ବୁଝିଲି। ଦେଖିଲୁ? ହେଁ? କାଁ କରି ଅଧ ରାତିରେ ପିଲାଟେ ଡାକୁଛେ, ମରିଯିବା, ହଜିଯିବା, ଟଣ୍ଟ ଶୁଖିଯିବା, ବୁଢ଼ୀ ମରବା, ଉଚକି ହେବା, କେନେ କାଣା ହେବା ବୋଲି ତାର ଘରକେ ବୁଢ଼ୀ ମାଝିଟେ ଧାଇଁ ଆଇନି ଛୁଆ ଛାଡ଼ିକିରି ଯେ, ମତେ ବିଟପି, ଲମ୍ପଟି କେତେ ପ୍ରକାର କେତେ କଥା କହେସି। ଆଗେ ତୁଇ ଆଇଲୁ ଯେ କାଁ କଲୁ ମତେ କହ ତ ମତେ। ଇଏ ମା ଗୋ, ହେଁ? ହେଁ? କେନ୍ତା ମା ହେଇଛି ତୁଇ ନି ହେଇଥିବି, ଏ ରାତିରେ 2-3 ବଜେ ଗୁଟେ ଡାକିଦେଲା, ଇଏ ପଲେଇ ଆଇଛେ ଭାବ। ଆଇମି ନି। ହେନୁ ଚିନ୍ତା କର। ଆଇମି ନି। ମୋରଟା ହଉଛେ 2 ଘଣ୍ଟିଆ ବେପାର, ଚଲଲେ ଚଲଲା, ନା ହେଲେ ଗେତର କେଲା, ନା ଗୋ, ନା ଗୋ ଦଦା। ହେତି ଲାଗି କଥାରେ କହେସନ୍, ମାମୁଁ, କାଣା କହେସନ୍ ଜାନିଛୁ? ଆଗ ଶୁଆ ପଞ୍ଜରୀରେ କଲା କଟା, ଆର୍ ମାର୍ଜାରୀ ଦେଖିଲେ ପଢ଼େ କି ପାଠ ଗୋ, ମାର୍ଜାରୀ ଦେଖିଲେ ପଢ଼େ କି ପାଠ। ଆଗ ଶୁଆ ସାଙ୍ଗେ କୁଆ ମୋର କାହିଁ ହେଲୁ ଠିଆ, ଆଗ ଶୁଆ ସାଙ୍ଗେ କୁଆ ମୋର କାହିଁ ହେଲୁ ଠିଆ, ସେପରି ଭାବନା ତାର ଗୋ ନାଗର, ହେ ସେପରି ଭାବନା ତାର ଗୋ ନାଗର ମୋର, ସେପରି ଭାବନା ତୋର। ତୁଇ ଯେନ୍ତା ଲୋକ ନା ସାଙ୍ଗସାଥି ହେବୁ, ହେନ୍ତା ବୁଦ୍ଧି ଶିଖବୁ। ହଁ, ନା ହେଲେ ମତେ ତୁଇ ନିନ୍ଦା ଦେବୁ କାଁ ଗୋ ବୁଆ? ବାବରେ, ସିଂହ ସଙ୍ଗେ ଶସ୍ୟ କାହୁଁ କରିବଟି ରଣ, ପିମ୍ପୁଡ଼ି ସଙ୍ଗେ ଦେଖ ଗଜ୍ଜର ସମାନ। ଶ୍ୱାନ ସଙ୍ଗେ ଦେଖ ଏ ମେଷ ଲଢ଼େଇ, ବିଛା ମନ୍ତ୍ର ଜାଣି ନାହିଁ ରେ ପାଗଳ ମରିବୁ ସର୍ପକୁ ଛୁଇଁ। ବାବୁ, ସଖା, ସିଂହ ସଙ୍ଗେ ଶସ୍ୟ କାହୁଁ କରିବଟି ରଣ। ଶସ୍ୟ ମାନେ ହଉଛେ ଠେକୁଆ, ଆର୍ ସିଂହ ମାନେ ହଉଛେ ଜଙ୍ଗଲର ରଜା। ଦିନଟେ ସେ ଠେକୁଆକେ ଶୋଷ ଲାଗଲା। ଶୋଷ ଲାଗଲା ଯେ ଜଙ୍ଗଲ ଭିତରେ ଗୁଟେ ଛୋଟ ପୋଖରୀଟେ ଥିଲା। ପୋଖରୀ ନାଇଁ, ସେ ପୋଖରୀ ମାନେ ବନ୍ଧ, ବନ୍ଧଟେ ଛୋଟଟା ଗୁଟେ ବନ୍ଧ ଗୁଟେ ଥିଲା। ଯେ ଶଶା କେନ୍ତା କଲା? ବୈଶାଖ ମାସର ଖରା କିନି, ବିଚରାକେ ଶୋଷ ଲାଗଲା, ପାଏନ୍ ପିଆଇଛେ। ଦେଖିଦେଲା ସିଂହ, ସିଂହ ବି ଶୋଷ ଲାଗୁଛେ, ପାଏନ୍ ପିଆଇଛେ। ଦେଖିଦେଲା ଇଏ ଶଶା ପାଏନ୍ ପିଉଛେ, ମାନେ ସେ ଠେକୁଆ ପାଏନ୍ ପିଉଛେ। ସିଂହ କାଁ କଲା? ନାଇଁ, ଛୋଟ ଜନ୍ତୁଟେ, ମତେ ଦେଖିକି ଡରିକିରି ପଲେଇ ଯିବା, ସେଇ ପାପ ମତେ ଲାଗିଯିବା ବୋଲିକିରି ଗୁଟେ ଗଛ ତଲେ ଲୁକି ଦେଲା। ଯେନ୍ ବାଟୁ ସେ ଠେକୁଆ ଯିବା, ସେନେ ଲୁକି ଦେଇଛେ। ହେନେ ଲୁକିଛେ। ଇ ସମୟକେ ସେ ଠେକୁଆ ପାଏନ୍ ପିଇ କରି ଆସଲା ଉପରକେ, ଆର୍ ଯେନ୍ ବାଟେ ଲୁକିଛେ ସିଂହ, ସେ ବାଟେ ଯାଉଛେ। ଦେଖିଦେଲା ସିଂହକେ, ଲୁକିଛେ ସିଂହ। ସିଂହ, ମତେ ଦେଖିକିରି ଲୁକିଛୁ ନି? ଆଝି ନି ଛାଡ଼େ ତତେ ବୋଲଛେ ଦେ। ସିଂହକେ କହୁଛେ ଠେକୁଆ। ସିଂହ ସଙ୍ଗେ ଶସ୍ୟ କାହୁଁ କରିବଟି ରଣ, ପିମ୍ପୁଡ଼ି ସଙ୍ଗେ ଦେଖ ଗଜ୍ଜର ସମାନ। ଗଜ୍ଜ ମାନେ ହେଲା ହାତୀ, ଆର୍ ପିମ୍ପୁଡ଼ି ମାନେ ହେଲା ଚାଟି। ହେ ଚାଟି ଦେଖ ତ ଗଜକେ ଚାବୁଛେ, କାଣା ଯେ ଛିଡ଼ାବୁ ରେ ହେଟା ତୁଇ? ବାବରେ, ସିଂହ ସଙ୍ଗେ ଶସ୍ୟ କାହୁଁ କରିବଟି ରଣ, ପିମ୍ପୁଡ଼ି ସଙ୍ଗେ ଦେଖ ଗଜ୍ଜର ସମାନ, ଶ୍ୱାନ ସଙ୍ଗେ ଦେଖ ଯେ ମେଷ ଲଢ଼େଇ। ଶ୍ୱାନ ମାନେ ହେଲା କୁକୁର, ମେଷ ମାନେ ହେଲା ମେଢ଼ି। ହେ ବୁଢ଼ୀ ମେଢ଼ି ଦେଖ ତ କୁକୁର ନିକେ ଭୁକି ଯାଉଛେ, ହେ କୁକୁର ଛାଡ଼ବା କାଁ? ବୋଇଲେ ତୁମେ ସେ କୁକୁର? ହଁ, ତୁମେ ବୁଢ଼ୀ ମେଢ଼ି। ହଁ, ମୁଇଁ ବୁଢ଼ୀ ମେଢ଼ି। ହଁ, ଭାବ। ହଏ ଗୋ, ଉଲ୍ଟିଆ ଗା କେରୁଆଲ ଖୁଆ, କାଁ କରି ରେ? ଆହା, କାଁ କରି ରେ, ଫାଁ କରି ରେ ନାଇଁ। ହେତି ଲାଗି କହେସନ୍ କଥାରେ। ବାବୁରେ, କାଁ ବଲସନ୍ କହ? କାଁ ବଲସନ୍? ମା ଗୋ, ଉଲ୍ଟିଆ ଗା କେରୁଆଲ ଖୁଆ। ତୋର ଘରେ ବନ ବନ। ଝୁଟି, ଇତାର ଘରେ ଭନା ମନା ବାହାରେ ଝୁଟି, ଆଖ୍ ଠୋପା ପଜମେଲା, ବାରିବାଟୁ ଚୁର୍ ସମି ଗଲେନ, ସିଂହଦ୍ୱାରେ ଦଉଛେ ତାଲା। ମତେ ବୋଲଛେ ପୁଟକି ମାଇଝି, ମୁଇଁ ପୁଟକି ହେଲେ କାଁ କରବି? ହଏ, ହଏ, ତୁମର ପୁଟକି ହେଲେ କାଁ କରବ? ତୁମକୁ ହେନ୍ତା ଦିଶୁଛେ ଯେ କହେନି। ହେନ୍ତା ଦିଶଲେ କାଁ କରବୁ? ମୁନୁଷ ବୁଟି ହଉ କି ସୁଟି ହଉ, ଇ କୁଟୁମ ପୁଷବାର କାପାସିଟି ଥାଉ ନା ଗୋ ଦଦା। ଆର୍ ଗାଡ଼ି ଫଟା ହଉ କି ଟୁଟା ହଉ, ଏଭରେଜ ଦଉଥାଉ। ନି ତୋର ମିତା ରଜା ଘର ପିଲା ବଲବୁ, ଏଡ଼କି ଗଣି ବୁହିଚା ବଲବୁ। ନି କହେ ବଲେ କହି ହଉଛ କେଁ? ନି କହେ ବଲେ କହି ହଉଛ? ଅବେ ତୁଇ ତ ଆରେ ଗୁର୍ରେଡ଼ା ହେଲେ ଗଲା କି ପୁଅ ବେଡ଼ା ହେଲେ ଗଲା। ମା ଗୋ ମା। ଗୁର୍ରେଡ଼ା ହେଲେ ଗଲା କି ପୁଅ ବେଡ଼ା ହେଲେ ଗଲା, ବିଡ଼ି ଠୁଟି ହେଲେ ଗଲା କି ତୋର ମେ ତୋର ମେହେଜି ବୁଠି ହେଲେ ଗଲା। ତୋର ଲାଗି ମରମି ଦିନଟେ ହେଲା, ତୋର ଲାଗି ମରମି। କେନ୍ତା ମେହେଜି ତୁଇ, ତୋର ମୁନୁଷ ବୋଲି ତୋତେ ରଖିଛେ, ଆର୍ ମୋର ଭଳିଆ ପିଲା ହେଇଥିଲେ ତୋତେ କେତେ ଦିନୁ ଜୁଏ ଖୁଟଲି ଢୁସା ଦେଇକିରି ବଟା ଦିନ। ହଏ, ମୋର ମୁନୁଷ ବୋଲି ରଖିଛେ ମତେ। ଆର୍ ତୋର ଭଳିଆ ମୁନୁଷ ହେଇଥିଲେ ଆଲା ବେଲୁ ବେଜର, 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 ବେଜର ହଉଛେ। ମୁଇଁ ବେଜର, ବେଜର ହଉଛେ। ମୁଇଁ ବେଜର, ମୁଇଁ ବୋଲି ମୋର ମୁନୁଷକେ ରଖିଛେ। ମୁଇଁ ବୋଲି ମୋର ମୁନୁଷକେ ରଖିଛେ, ହେଲା? ଅଲଗା ମାଇଝି ହେଇଥିଲେ ମୁନୁଷକେ ଛାଡ଼ି ସାରତାନ। ଜାଣିଛୁ? ମୁନୁଷ, ତମେ ବରାତି ଯାଇଥିଲ କା? ନୁନ୍ ନାଇଁ ଜାନଲା, ଲେସୁନ୍ ନାଇଁ ଜାନଲା, ହିଙ୍ଗ ନାଇଁ ଜାନଲା, ଆର୍ କାଣା ନାଇଁ ଜାନଲା, ସବୁ ଚଲଉଛେ ମୁଇଁ, ଆର୍ ହେ ମୁନୁଷ ପରେ କଟିଂ କରବା। ଦେଖୋ, ହେତେ ସୁଲାବାର ନାଇଁ, ମୁଇଁ ଯେନ୍ଟା ପଚରେଇଛେ, ହେଟା କହ। ମୁଇଁ ନାରୀ ନି ହେଇ। ନାଇଁ ହେଇ। ହଁ। ଆଗୋ ଛି ଗୋ, ଥୁ ଗୋ, ତୋର ମୁନୁଷ ଜନମ। ମାପର କଲିଆ ଢୁସା ଡୁକ୍ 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 ଦେଖୁଛି, ଦେଖୁଛି। ଆଗୋ ଛି ଗୋ, ଥୁ ଗୋ, ତୋର ମୁନୁଷ ଜନମ। ଏ ତୁଇ, ଆଇଁ? ଛି, ଛି, ଛି ରେ ନନି, ଛି। ଛି, ଛି, ଛି ରେ ନନି, ଛି ରେ ନନି, ଛି। ଆର୍ ଛି, ଛି, ଛି ରେ ବାବୁ, ଛି ରେ ବାବୁ, ଛି। ଛି, ଛି, ଛି ରେ ବାବୁ, ଛି ରେ ବାବୁ, ଛି। ଦୁତିରା ତୋତେ ଛିକ୍ ବୋଲଛନ୍। ତୋତେ ଛିକ୍, ଛିକ୍ ବୋଲଛନ୍। ହଏ, ଆଗୋ ଛି ଗୋ, ଥୁ ଗୋ, ତୋର ମୁନୁଷ ଜନମ। ତୁଇ ମୁନୁଷ ହେଇ ମାଇଝି ହେଲୁ ନାଇନ ସରମ। ଏ ତୁଇ ମୁନୁଷ ହେଇ ମାଇଝି ହେଲୁ ନାଇନ ସରମ। ଛି ଗୋ, ଥୁ ଗୋ, ତୋର ମୁନୁଷ ଜନମ। ନି କହେବୁ, କହିଦେ ପିଲାକେ। ମୁଇଁ ଯେନ୍ଟା ପଚରୁଛେଁ ହେଟା କହେବା। ଶୁନ୍, ଘୋର ଅପମାନ ବବା। ହେଁ? ତାର ତଲିପଦଟା କହିଦେ। ହଁ, ମୁଇଁ ଅନ୍ୟାୟକାରୀ ସବେ ଦେଖରେ। ବାବରେ, ସଖା, ମୁଇଁ କେବେ ନାରୀ ହେଇଥିନି, ମୁଇଁ ଦିନଟେ ନାରୀ ହେଇଥିନି। କେତେରକେ କହ ତ? ସମୁଦ୍ର ମନ୍ଥନ ଯେତେରକେ ହେଇଥିଲା, ସେଇ ସମୟରେ ମୁଇଁ ନାରୀ ରୂପ ଧରିକିରି ଅମୃତ ବାଢ଼ିକିରି ଦେଇଥିଲି। ହେଲା? ହେଲା ନାଇଁ, ତମର ଅଷ୍ଟଙ୍ଗ କିଏ କିଏ ହେଇଥିଲେ? ତୁଇ ନାଇଁ କହେବୁ ରେ କାଲ ମୁହାଁ। ବାବରେ, କେନ୍ତା ହେଟା ବି ନୁହେଁ ସେ, ଆଉ ଗୁଟେ ନାରୀ ରୂପ ହେଇଥିନି। ଆଗ ବୈଲୋଚନ ତ୍ୟାଗ ତପସ୍ୟା କଲା, ତପବଳରୁ ଶିବଙ୍କୁ ତୋଷିଲା। ଆଗ ଦତ୍ତ ବଇଲା ପ୍ରଭୁ ନାରୀଙ୍କୁ ଛାଡ଼ି, ଅନ୍ୟ କେମନ୍ତେ ନ ପରିବେ ମାରି ଯେ ଅସ୍ତୁ ବଇଲେ ଶଙ୍କର। ସଜନୀ, ଆଗ ଯୋଦ୍ଧା ମାନେ କେହି ମାରି ନ ପାରନ୍ତେ, ଆଗ ଯୋଦ୍ଧା ମାନେ କେହି ମାରି ନ ପାରନ୍ତେ। ନାରୀ ହସ୍ତ ମୃତ୍ୟୁ ତାରା ସଜନୀ ରେ, ତେଣୁ ନାରୀ ରୂପ ମୋର। ବାବରେ, ବୈଲୋଚନ ଦୈତ୍ୟ ଦିନଟେ ତପସ୍ୟା କଲା, ଶିବଙ୍କୁ ବର ମାଗଲା, ପ୍ରଭୁ, ମତେ ଏନ୍ତା ବର ଦିଅ ଯେ କେଭେ ମୋର ମୃତ୍ୟୁ ନି ହେବାର କଥା, ମାନେ ଅମର ବର ଦିଅ ବେଲା। ବାବୁରେ, ଅମର ବର ଦିଅ ଯେତେବେଲେ ବଲିଛେ, ଶଙ୍କର ଭଗବାନ କହେଲେ, ମର୍ତ୍ତ୍ୟମଣ୍ଡଳେ ଜନ୍ମ ହୋଇ ମରଇ। ବାବୁରେ, ଦିନେ କି ଯେ ଜନ୍ମ ହେବା, ତା ମରଣ ନିଶ୍ଚୟ। ତ ଶଙ୍କର ଭଗବାନ କହେଲେ, ତ ତମର ମରଣଟା ନିଶ୍ଚୟ, ଅମର ବର ମୁଇଁ ଦେଇ ନି ପାରେ ବଏଲେ। ତେଣୁ କରି ବୈଲୋଚନ ଦୈତ୍ୟ କାଁ ବଏଲା, ହେନ୍ତା ଅମର ବର, ହେନ୍ତା ଗୁଟେ ମତେ ବରଟେ ଦିଅ ବଏଲେ। ଯେନ୍ତା କାଁ ବର ଦେଲେ ଜାନଛ? ବୈଲୋଚନ ଦୈତ୍ୟକେ, ତୁଇ ଯେଭେ ବି ମରବୁ, ତୁଇ ଗୁଟେ ନାରୀ ତତେ ମାରି ପାରବା, ଅନ୍ୟ ଲୋକ ମାରି ନି ପାରନ୍ତ ବଏଲେ। ତ ଇ ସ୍ୱର୍ଗ ମର୍ତ୍ତ ପାତାଲ ତିନି ପୁର ଅତ୍ୟାଚାର କରି ମୁଢ଼ାଲା ପିଲା, କେନ୍ ନାରୀ ଗୁଟେ ମତେ ମାରବା ବଲିକିରି। ହେଡ଼େ ହେଡ଼େ ଦାନବ ମାନେ ମତେ ନାଇଁ ମାରି ପାରବାର, ଭଗବାନ ମାନେ ମାରି ନାଇଁ ପାରନ୍। ଆର୍ ନାରୀ ଗୁଟେ ମାରି ପାର। ବ୍ରହ୍ମା ବିଷ୍ଣୁ ଶିବ କିହେ ମାରି ନି ପାରନ୍। ଯେ କୌଣସି ଦେବଗଣ ମାନବଗଣ ବି କାହାରି ହସ୍ତ ମୃତ୍ୟୁ ନି ହୁଏ। ହେଲେ ଗୁଟେ ନାରୀ ହସ୍ତ ମୃତ୍ୟୁ ହେବା। ତେଣୁକରି ବ୍ରହ୍ମା ଏବଂ ଶିବ ବିଷ୍ଣୁ ପାଖକେ ଗଲେ, ପ୍ରଭୁ, ତୁମେ ଯଦି ନାରୀ ରୂପ ଧାରଣ କରିକି ନାଇଁ ମାରବ ବୈଲୋଚନ ଦୈତ୍ୟକେ, ଆମକୁ ମଙ୍କୁ କାହାକେ ନାଇଁ ରଖିଦିଅ ବଏଲେ। ତେଣୁ ହେତକେ ମୁଇଁ କେନ୍ନ ଜନ୍ମ ହେନି? ବିନା ବ୍ରହ୍ମରୁ, ବିନା ମା ଗର୍ଭରୁ ଜନ୍ମ ହେଇଛେଁ। ବୋଇଲେ ବାପା ନୁ ହେଇଛ? ବାପା ନୁ ବି ନି ହେଇ। ମୁଇଁ କେନୁ ହେଇ ଜାନଛ? ଆଗ ବ୍ରହ୍ମାଙ୍କ ରୁଦ୍ରାକ୍ଷ ମାଳରୁ ଜାନ ଗୋ, ମାଳତୀ କନ୍ୟା ରୂପେ ମୁଇଁ ହେଲି ଜନମ। ବ୍ରହ୍ମାଙ୍କ ରୁଦ୍ରାକ୍ଷ ମାଳରୁ ମୁଇଁ ଜନ୍ମ ହେଇଛେଁ, ମୋର ନାଁ ହେଲା ମାଳତୀ କନ୍ୟା। ଆଗୋ ବ୍ରହ୍ମାଙ୍କ ରୁଦ୍ରାକ୍ଷ ମାଳରୁ ଜାଣ ଗୋ, ମାଳତୀ କନ୍ୟା ରୂପେ ମୁଁ ହେଲି ଜନମ। ଆଚ୍ଛା, ଆଚ୍ଛା। ବେଣୀ ପାଦ ମୋର ବସୁଧା ହେଲେ, ଲକ୍ଷ୍ମୀ ସରସ୍ୱତୀ ମୋର ନୂପୁର ହେଲେ ଗୋ, ପିତୃଗଣ ହେଲେ ଲୋମ। ଆଗୋ ଚିତ୍ରା ସୌଦାମିନୀ ଗୋ ମୋର ପିନ୍ଧା ବସ୍ତ୍ର ହେଲେ। ଆଗୋ ଚିତ୍ରା ସୌଦାମିନୀ ଗୋ ଦୂତୀ ମୋର ପିନ୍ଧା ବସ୍ତ୍ର ହେଲେ। ମୋର କଣ୍ଠ ହେଲେ ପଞ୍ଚାନନରେ ଶୟନୀ, ପିଠି ହେଲେ କାଲଗଣ। ଆଗୋ ମେଖଳା ହେଲେ ଗୋ ଶିଳ୍ପୀ ବିଶ୍ୱକର୍ମା ଗୋ, ମୋର ନାଭି ହୋଇଲେ ସେ ବେଦ ବ୍ରହ୍ମା। ମେଖଳା ଅର୍ଥ କାଣା ବୋଲୁଥିବ? ମେଖଳା ଅର୍ଥ ଯେ ପେଟ। ହଁ, ହଁ। ଆଗୋ ମେଖଳା ହେଲେ ଗୋ ଶିଳ୍ପୀ ବିଶ୍ୱକର୍ମା, ମୋର ନାଭି ହୋଇଲେ ସେ ବେଦ ବ୍ରହ୍ମା। ଧର୍ମ ଦେବତା ମୋର ହୋଇଲେ ସ୍ତନ, କଣ୍ଠରେ ବସତି ଆସି ବରୁଣ ଗୋ, କୁବେର ହେଲେ କଙ୍କଣ। ଆଗୋ ଅଷ୍ଟବସୁ ମୁଦି ଗୋ ମୋର ଇନ୍ଦ୍ର ହେଲେ ଚୁଡ଼ି। ଆଗୋ ଅଷ୍ଟବସୁ ମୁଦି ଗୋ ଦୂତୀ ମୋର ଇନ୍ଦ୍ର ହେଲେ ଚୁଡ଼ି। ଦେଖ ବିଷ୍ଣୁ କେଶରୀ ପୁରାଣ ସଜନୀରେ ପଦ ଯୋଡ଼ିଲେ ବିପିନ। ସଜନୀ, ତୁମର କଥା ମୁଇଁ କହିଦେନି। ମୋର ଅଷ୍ଟାଙ୍ଗ ଶରୀର ବସ୍ତ୍ର କିଏ କିଏ ହେଇଥିଲେ ଯେ? ହଁ, ହଁ। ତାହେଲେ ଯ। ବୁଝଲି ଗୋ ବା। ଯ ଗୋ। ହେଲେ ମାଇକିନାଟେ ହେଇଥିବ ଗୋ, ଉଚା ପୁରା ମାଇକିନାଟେ। ହଁ ଯେ, ଯେନ୍ତା ମାଇକିନା, ହଁ, ସେ ବୈଲୋଚନ ଦତ୍ତକେ ମାରବା ଲାଗି ତମେ ଜନ୍ମ ହେଇଥିନି। ଓ, ମାରବା ଲାଗି? ହଁ, ହଁ। ଏ ଘାଁ ଯ ମୋର କନକ ଜବା। ଏ ମା ଗୋ। ଇ ମୋର ମନ ନାଇଁ କରେ ଗିଲା ରେ ଘାଁ ଯ। ଏ ବା, ଗିଲା ବଲେ କାଣା? ମୋର ମନକେ ଦୁଃଖ ନି କର ବୋଲଛେ ଧନ। ଆହା, ଏ ବା, ନି କୁନ୍ଦା କୁନ୍ଦି କର। ନି ଗୋ ସଜନୀ। ଏବେ ଭାତ ପାନ ବି ନି ରୁଚାବାର। ଏ ମା। ଖାଇ କରି ଉଠଲେ ମତେ ଭୋକ ନି ଲାଗବାର। ହଁ। ଆର୍ ଶୁଇ କରି ଉଠଲେ ମତେ ବିଲକୁଲ ଝୁମରା ନି ଲାଗବାର। ଏ ମା, ତତେ ଝୁମରା ନାଇଁ ଲାଗବାର? ଏ ଘାଁ ଯ ମୋର କନକ ଜବା। ଏ ମା। ଇ ମୋର ମନ ନାଇଁ କରେ ଗିଲା ରେ ଘାଁ ଯ। ଆକେ ମନ ରାଗି ଯାଏ ରାନୀ କରି ତାକେ, ମନ ରାଗି ଯାଏ ରାନୀ କରି ତାକେ, ମନ ରାଗି ଯାଏ ରାନୀ କରି ତାକେ। ଏ କରି ଅଛା ଗଲାର ମାଲାରେ ଘାଁ ଯ। କଏ କଥାରେ ଯ ମୋର କନକ ଜପା। ମୋର ମନ ନାଇଁ କରେ ଗିଲା ରେ ଘାଁ ଯ। ଆଗୋ ରେଡ଼ି ଝୁମ ଝୁମ ପରି ପାୟଲ, ଆଖିର କଜଲ ଛଟା, ଚିଗମରା ଦି ଡଉଲୁ ଡାଉଲ ପାଦ ଲଗେ ଛେ ଅଳତା। ରେଡ଼ି ଝୁମ ଝୁମ ପରି ପାୟଲ, ଆଖିର କଜଲ ଛଟା, ଚିଗମରା ଦି ଡଉଲୁ ଡାଉଲ ପାଦ ଲଗେ ଛେ ଅଳତା। ଟିକେ ସରକ ଯା ଝାଁ କରି, ଟିକେ ସରକ ଯା ଝାଁ କରି, ଟିକେ ସରକ ଯା ଝାଁ କରି। ନେଇ ଗଲା ଜୀବନ ଗଲା, ଏ ନେଇ ଗଲା ଜୀବନ ଗଲା ରେ ଘାଁ ଯ। ଯାହା ବି ହଉ ପିଲା, ଗଲା। ଜୀବନରେ ଏନ୍ତା ତ ଟିକେ ଡାକ ଦେବୁ। ଯ ଗୋ ବୋଲି ଟିକେ ଠେଲେଇ ଦେଲି ଯେନ୍ତା। ଖୁସ୍, ହଁ। ଯାହା ବି ହଉ ସଖା, ଦୂତୀ ତ ଗଲେ, ତାହେଲେ ଆମେ ଯାଉଁ। ବାଉରୀଟା ଗୁଟେ କାଁ ଗୋ? ବାଉରୀ ବସୁ କାଁ ଗୋ ତୁଇ? ହଁ। ଯାଇ ତ ଯିବାଟା ଯାଇଥିଲି ତୋର କଥା ମାନି କରି। ହଁ। ହେଲେ ମତେ ବୁଢ଼ାଟେ କୁଦେଇ ଆନଲା ଯେ। ବୁଢ଼ା? ହଁ, ଦେ ପଲଉଛେ। ବୁଢ଼ୀକେ ତ ବୁଢ଼ା କୁଦାବା, ଆର୍ କେ କୁଦାବା? ହଁ, କାଲ ମୁହାଁ ଆଡ଼କି ପଚରା ବୁଢ଼େଇତା। ଯେ ସଜନୀ, ତମେ ସାଙ୍ଗ କରି କରି ଯିବ, ଏକଲା କାହିଁ ଯାଏସ? ତୁଇ ଯା ବଏଲୁ। ବୁଢ଼ା ବୁଢ଼ୀ ଲୋକ ତମେ, ସଜନୀ। ତାହେଲେ ତୁମେ ଘାଁ ଯ, ମୋର ମାଇକେ ଘାଁ ନି ଦେବ ଯ। ଯେ ଆଗା ବାବୁ, ଓ ବା। ଯିବାଟା ଯିମି। ହଁ। ହେଲେ ମୁଇଁ ଜାଣେ ବେଲେ ତାଣା ଦେଇ ପାରବୁ? ଇ ଗୁଟେ କଥା କହିଥିଲେ ତ ତମେ କେତେବେଲୁ ଯାଇ ସାରତନ? ମୁଇଁ ଦେବା କି ନାଇଁ ଦେବା, ଦେଲେ ଫେର ପାଞ୍ଚ ଲୁକେ କହେସି। ମୁଇଁ ଯାହାକେ ଦେସି, ଦିନର ବେଲେ ଲାଲଟିନ୍ ଜାଲିକି ଦେଇ ଦେସି। ବଏଲେ? ଅଗ୍ନି ସାକ୍ଷୀ ରଖିକରି। ଅଗ୍ନି ସାକ୍ଷୀ ରଖି? ହଁ, ହଁ। ବଏଲେ ମତେ ଆନିଦେବ? ଠିକ୍ ଅଛେ, ତୁମକୁ ଆନିଦେମୁ। ବଏଲେ ଲେଖିକିରି ଦେମି। ଗୁଟେ ଲେଖିକିରି ଚିଠାଟେ ଦିଅ, ମୁଇଁ ମଥୁରା ବଜାର ଯିମି, ଆଉ ତମେ ରାଧାପୁରକେ ଯିବ। ମା ଗୋ, ତୋର ମିତାନ ପିଲା ନାଇଁ ଦେଖିତେ, ତ ପାପୁଟେ ହିଆ। କାଣା? ତୁଇ ଛୁଆ ପକେଟା ମା, ତୋତେ କାହିଁ ପାପ ହେମି ତନେ? ହଏ, ତତେ କାଲ ଯେ ସଜନୀ, ତାହେଲେ ତୁମର ଚିଠିଟା ଦିଅ। ହଉ, ଠିକ୍ ଅଛେ, ତାହେଲେ ଲେଖିକିରି ଦଉଛେ। ଆଗା ବାଦଲର ବାପା। ଆତେ ଧର, ଇଟା ଜାଣା ଜାଣା ଲେଖା ହେଇଛେ, ଆନ। ଠିକ୍ ଅଛେ ସଜନୀ, ତାହେଲେ ମୁଇଁ ଆନିଦେମି। ଆନିଦେବ। ଆଉ ମୁଇଁ କେନେ ଥିମି ଜାନିଛ? କେନେ ଥିବ? ତୁଇ କେନେ ଥିବୁ? ମୁଇଁ ପିଲା ଅମରି ବୁନିଆ ଭିତରେ ଥିମି। ହେନକେ ଯିବୁ ନା, ଡେଣ ସାପ ଥିସନ୍। ନାଇଁ, ନାଇଁ, ହାଡ଼େ ଗାଁ ବୁଲେଇ ଯିବା। ହେନ୍ତା କାଁ? ସଜନୀ। ଏ ତୁମେ ନାଇଁ ଗଲେ ନାଇଁ ଚଲେ। ତ ଯାଉଥିନି କଲେ କଲେ। ଏ ତୁମେ ନାଇଁ ଗଲେ ନାଇଁ ଚଲେ ଗୋ, ମୁଇଁ ତ ବସିଥିମି ଯମୁନାର କୂଲେ। ମୁଇଁ କେନ୍ କୂଲକେ ଢୁଣେଇ ହେଇଛି? ହେ ଯମୁନା କୂଲେ ଯଦି ମତେ ଭେଟ୍ ନି ପାଇବ, ହେଁ? ମୁଇଁ ତ ବସିଥିମି କଦମ ତଲେ। ଏ ମା, କଦମ ତଲେ। ଆର୍ କଦମ ତଲେ ଇଏ ମତେ ନାଇଁ ଦେଖବ, ହେ କଦମ ଗଛ ଟିପିକେ ନିହାକବ ଚଢି ଯାଇଥିସି ଆର୍ ତୁମ ପରି ବଇଥିସି। ଏ ଟିପିକେ ଦେଖବ, ଟିପିକେ। କାଇ ଟିପିରେ ଅଛି? ଏ ତୁମେ ନାଇଁ ଗଲେ ନାଇଁ ଚଲେ, ତୁମେ ନାଇଁ ଗଲେ ନାଇଁ ଚଲେ ଗୋ, ମୁଇଁ ତ ବସିଥିମି ଯମୁନାର କୂଲେ, ମୁଇଁ ତ ବସିଥିମି କଦମ ତଲେ ଗୋ ରାନୀ, ହେ ମୋର୍ ମାଇ କେନ୍ ବାଟେ ଗଲେ, ମୁଇଁ ତ ବସିଥିମି ଯମୁନାର କୂଲେ ଗୋ ଦୂତୀ, ହେ ମୋର୍ ମାଇ କେନ୍ ବାଟେ ଗଲେ।